ຊາວຕ່າງຊາດຫຼາຍແຮງ. ເດັກນ້ອຍກໍມາອອກກຳລັງກາຍກັນ. ຍັງຫຼາຍເນາະ. ແມ່ນ ຄ່ຳແລ້ວກໍຍັງມາຫຼາຍຢູ່ເດ້. ເພາະວ່າສະຖານທີ່ແຫ່ງນີ້ມັນເປັນສະຖານທີ່ທີ່ເຂົ້າຟຣີ. ເຂົ້າກໍຟຣີເນາະ. ສະບາຍດີພີ່ໆ FC ທັງຝັ່ງໄທ ແລະກໍຝັ່ງລາວ. ມື້ນີ້ກໍພົບພໍ້ກັບນ້ອງຂວັນອີກແລ້ວຈ້າ. ມື້ນີ້ນ້ອງຂວັນໄດ້ມີໂອກາດມາທ່ຽວສວນເບັນຈະກຸຕິທຸກຄົນ. ນ້ອງຂວັນຕື່ນເຕັ້ນແຮງ ຄົນຫຼາຍແຮງ ຄົນຂະໜາດເພິ່ງຈະ 6 ໂມງ ຕອນນີ້ປະມານ 6 ໂມງ 30 40 ເນາະ. ແມ່ນ. ເບິ່ງທຸກຄົນ ຊາວຕ່າງຊາດ ຫຼືວ່າຄົນໄທເຂົາເຈົ້າມາອອກກຳລັງກາຍກັນ ຫຼາຍ ຫຼາຍອີ່ຫຼີທຸກຄົນ. ມື້ນີ້ເຮົາຊິພານ້ອງມິมี่ໄປຍ່າງຊົມບັນຍາກາດເນາະ. ແມ່ນ. ແຖວສວນເບັນຈະກຸຕິວ່າ ຮອບກາງຄືນນີ້ມັນຊິເປັນຈັ່ງໃດ ມັນຊິງາມ ຫຼືວ່າມັນຊິຄັກສ່ຳໃດເນາະ. ຄົນຊິຫຼາຍບໍ່? ແມ່ນ ເນາະ ຄົນຊິຫຼາຍສ່ຳໃດເນາະທຸກຄົນ. ໂອເຄ ດຽວເຮົາໄປເບິ່ງກັນເລີຍຈ້າ. ປ້າ ທຸກຄົນເບິ່ງນີ້ ຊາວຕ່າງຊາດຫຼາຍແຮງ ເຂົາເຈົ້າມາອອກກຳລັງກາຍກັນ. ປ້າໂທ້ ທຸກຄົນ ຄຶກຄັກຂະໜາດເລີຍ. ພີ່ ນ້ອງມິมี่ມາທາງພີ້ ພີ່ໆ ມາທາງພີ້ ມາທາງພີ້. ປ້າໂທ້ ເດັກນ້ອຍກໍມາອອກກຳລັງກາຍກັນ. ຍັງຫຼາຍເນາະ. ແມ່ນ ຄ່ຳແລ້ວກໍຍັງມາຫຼາຍຢູ່ເດ້. ເພາະວ່າສະຖານທີ່ແຫ່ງນີ້ມັນເປັນສະຖານທີ່ທີ່ເຂົ້າຟຣີ. ເຂົ້າກໍຟຣີເນາະ. ເຂົ້າຟຣີພ້ອມ ແລ້ວກໍໃຫ້ຄວາມສະດວກສະບາຍກັບຊາວຕ່າງຊາດ ຫຼືວ່າຄົນໄທຫຼາຍໆຄົນທີ່ເຂົາເຈົ້າມາອອກກຳລັງກາຍກັນ. ຄືຊຸມເຮົາແຫຼະເນາະ ມາຍ່າງຫຼິ້ນຍ່າງທ່ຽວກັນເນາະ. ຄືຖ້າຢູ່ບ້ານເຮົາແບບຊີ້ກໍຄືບໍ່ມີເດ້ເນາະ ບໍ່ມີ. ບໍ່ມີເນາະ. ມີແຕ່ເຂົ້ານອນກັນໝົດແລ້ວ. ເດີນໂຮງຮຽນໄດ້ບ້ານເຮົາ. ເດີນໂຮງຮຽນບໍ່ໄດ້ ໂຮງຮຽນ ເລີກຮຽນກໍຄືປິດເລີຍ. ບ້ານເຮົານະ ຄັນເປັນແບບນີ້ຄືເປັນເດີນໂຮງຮຽນ. ຖ້າເປັນແບບຊີ້ກໍເດີນໂຮງຮຽນ ແຕ່ວ່າເຂົາເຈົ້າຊິບໍ່ໃຫ້ຍ່າງ ແມ່ນ ອອກກຳລັງກາຍແບບຊີ້ເດ້ ເພາະວ່າມັນມືດ. ແມ່ນ. ບ້ານເຮົາບໍ່ຄ່ອຍມີອອກກຳລັງກາຍກັນດອກ. ແມ່ນ ແຕ່ຄົນໄທ ຄົນຕ່າງຊາດເຂົາເຈົ້າຮັກສາສຸຂະພາບ. ແມ່ນ. ດູແລຕົວເອງ. ຮັກສາສຸຂະພາບ ແລ້ວກໍດູແລຫຸ່ນ ດູແລຕົວເອງ. ເພື່ອຄວາມສວຍ ອອກກຳລັງກາຍເພື່ອສຸຂະພາບ. ແມ່ນ. ແຂງແຮງ. ບໍ່ເຫັນວ່າຄົນໄທເຂົາເຈົ້າ ຜິວພັນດີເດ້. ແມ່ນ ງາມ. ນ້ອງມິมี่ສັງເກດບໍ່ວ່າມີບໍ່ຂະຫຍະ? ບໍ່ມີ. ເປັນຫຍັງຄືວ່າບໍ່ມີຂະຫຍະ ທັງໆທີ່ມັນເປັນສວນສາທາລະນະ? ຄວາມສະອາດຂອງເພິ່ນນີ້ແຫຼະ. ເປັນຍ້ອນຄວາມສະອາດ ຫຼືວ່າຄວາມເປັນລະບຽບເນາະ ເພິ່ນມີຄົນດູແລສວນໄດ໋ນ້ອງມິมี่ ເພິ່ນມີຄົນດູແລສວນເດ້. ສວນນີ້ກະຖືວ່າໃຫຍ່ພໍສົມຄວນນະ. ໃຫຍ່ກວ້າງ. ໃຫຍ່ພໍສົມຄວນ ເຮົາຍ່າງກະຈົນເມື່ອຍພຸ້ນລະ. ໃຫຍ່ກວ້າງເນາະ. ແມ່ນ ເບິ່ງຕົ້ນໄມ້ແຕ່ລະສາຍພັນນີ້ຄືທຳມະຊາດເລີຍນະນ້ອງມິมี่ ທຳມະຊາດເລີຍ. ງາມເນາະ. ແມ່ນ ນ້ອງມິมี่ ອັນຕົ້ນໄມ້ນີ້ກະທຳມະຊາດຄືກັນນະນີ້ ເພິ່ນເອົາມາປູກງາມໆ. ເປັນທຳມະຊາດເດີ. ແມ່ນ ເບິ່ງ ຕ່າງຊາດ ຕ່າງຊາດເຂົາເຈົ້າມາອອກກຳລັງກາຍກັນ. ບໍ່ຕ້ອງຈະເລີນອີ່ຫຼີເນາະເທີເນາະ. ນີ້ໆ ເຫັນບໍ່ ອັນຕຶກສາມສີ່ອັນນີ້ ນ້ອງມິมี่ວ່າຕຶກອີ່ຫຍັງ? ບໍ່. ນ້ອງຂວັນກໍບໍ່ຮູ້ຄືກັນວ່າມັນຕຶກອີ່ຫຍັງ ພີ່ໆ FC ຄົນໃດຮູ້ກໍຄອມເມັນບອກນ້ອງຂວັນແດ່ເດີ. ໄດ້ ໄດ້. ບໍ່ຮູ້ວ່າຕຶກອີ່ຫຍັງ. ມັນຄືຕຶກອີ່ຫຍັງກໍບໍ່ຮູ້ເນາະ ແຕ່ວ່າງາມ. ສູງ. ແມ່ນ ຄັນຖ້າຄົນໃດທີ່ບໍ່ໄດ້ມາປະເທດໄທນີ້ ກໍຄິດວ່າເປັນຕ່າງປະເທດ ເນາະ. ເພາະວ່າມັນ ແມ່ນ. ຂະໜາດເຮົາມາແລກໆ ຍັງຕົກ ແບບວ່າຕະລຶງເລີຍ ປ້າ ຄວາມຈະເລີນນະ ແບບວ່າມັນຈະເລີນອີ່ຫຼີນະ. ມຸມນີ້ແບບວ່າຈະເລີນແຮງ. ມັນງາມເດ້. ໄປແຕ່ລະສະຖານທີ່ມັນກໍຊິແຕກຕ່າງກັນເນາະ. ແມ່ນ ແຕ່ລະສະຖານທີ່ມັນກໍແຕກຕ່າງກັນ ມັນກໍບໍ່ຄືກັນ. ແຕ່ວ່າຈະເລີນທຸກບ່ອນເລີຍ. ແມ່ນ ງາມໆ ມັນຢາກຄືແບບວ່າ ອັນໝໍ້ກະທະຂ້າງບົນນັ້ນນະເທີ. ໃສ? ຫັ້ນເດ້. ຈານດາວທຽມບໍ່ຈັກ. ບໍ່ຮູ້ຄືກັນ ບາງຄົນກໍວ່າມັນເປັນສະວ່າຍນ້ຳນະ. ແມ່ນບໍ່? ມັນເປັນສະວ່າຍນ້ຳ. ເປັດອັນນີ້ເພິ່ນກໍໃຫ້ເຂົ້າຟຣີເນາະ. ໃສ? STP ບໍ່? ໃນ ເຮົາປັ່ນ ບໍ່ແມ່ນຖີບ ບໍ່ປັ່ນ. ອັນນີ້ນ້ອງຂວັນບໍ່ຮູ້ເນາະວ່າມັນ ຟຣີ ວ່າໄດ້ຂີ່ຟຣີຫຼືບໍ່? FC ບອກຢູ່ວ່າເຂົ້າຟຣີ ປັ່ນຟຣີ. ອໍ. ໂອ້ ເພິ່ນຄືຊິໃຈດີແທ້. ແມ່ນ ໃຈດີຄົນໄທ. ປ້າດ ຂະໜາດສວນກໍຍັງເຂົ້າຟຣີແລ້ວ ເພິ່ນຍັງຊິໃຫ້ປັ່ນເປັດຟຣີຢູ່ຕິ? ອຸ້ຍ ໂອ້ ເປັນຕາງຶດແທ້. ປະເທດໄທໃຈດີ. ປ້າດ ມີນ້ຳໃຈ ຊ່ວຍເຫຼືອເອື້ອແຜ່. ມ່ວນຊື່ນປະເທດໄທເນາະ. ແມ່ນໆ ໄປມາກໍສະດວກສະບາຍເບິດ. ປອດໄພນຳເດ້. ແມ່ນ ກາງຄືນແບບຊີ້ກໍປອດໄພ ເພາະວ່າເຂົາເຈົ້າແບບວ່າຮັກສາຄວາມປອດໄພຢູ່ແລ້ວ. ເຫັນບໍ່ ເວລາຈອດລົດຈອດລາງນະ ຈອດລົດຈອດລາງກໍບໍ່ເສຍ. ໃຊ່. ປ້າ ຄົນມາທາງໃດນີ້ຫະ? ຜູ້ຫຼາຍແທ້. ມາອອກກຳລັງກາຍ. ແມ່ນໆ ປ້າ ເອົາຜູ້ບ່າວໄປຈັກຄົນບໍ່ນ້ອງມິມິ? ຮະ? ເອົາ ຈັບເອົາຜູ້ບ່າວຝຣັ່ງໄປຈັກຄົນບໍ່? ໂອ້ ມີຮອດນ້ຳພຸພຸ້ນເດ້ມິມິ ພຸ້ນ ນ້ຳພຸເປີດໄວ້ຕະຫຼອດທັງຄືນນະຊິ ປ້າ ຄືຊິເສຍຄ່າໄຟຫຼາຍບໍ່ເວົ້າ. ເສຍຄ່າໄຟຫຼາຍແທ້ເນາະ. ແມ່ນ. ບໍ່ໄດ້ດອກບ້ານເຮົາ. ດອກໄຟນີ້ເພິ່ນກະຕິດຕະຫຼອດທາງເລີຍ ເພື່ອຄວາມແບບວ່າປອດໄພຂອງຊາວຕ່າງຊາດ. ຄົນໄທເຂົາເຈົ້າບໍ່ໄດ້ຂາຍຊາດ ເຂົາເຈົ້າຂາຍວິວເດ້ ນ້ອງມິມິຮູ້ບໍ່? ເພິ່ນເອົາວິວເນາະ. ເພິ່ນຂາຍວິວ. ຂາຍວິວໃຫ້ ແຄ່ວິວນີ້ກໍໄດ້ ແມ່ນ ແຄ່ວິວນີ້ກໍກິນຂາດແລ້ວ. ແມ່ນ. ເຮົາຍັງມັກ ຂະໜາດ ງາມແບບຈະເລີນ. ຄິດແຄ່ວ່າເຮົາກໍຍັງມັກວິວແບບຊີ້ ແມ່ນ ມັນເປັນທຳມະຊາດ ເຫັນແລ້ວໄດ້ມາສຳຜັດ ແລ້ວມັນຮູ້ສຶກແບບສະບາຍໃຈ. ມັກເນາະ. ມັກ. ໄປ ເຮົາໄປທາງນີ້. ຄືມາທາງນີ້ບາດ? ຊິພາໄປເບິ່ງເມືອງສະຫວັນ. ເປີດໄຟໃຫ້ນະ. ກໍບໍ່ໄດ້ໄກເດ້ລະ. ເອີ ດຽວຍ່າງໄປທາງນີ້ກ່ອນ. ວ້າວ ອອນຊອນ ມື້ນີ້ດຽວໄປທາງໃດກະສະຫວ່າງ. ຄັນຢູ່ບ້ານເຮົານີ້ ຄັນຢູ່ບ້ານເຮົານີ້ບໍ່ມີໃຜກ້າແລ່ນແນວນີ້ເດ້ນ້ອງມິມິ. ບໍ່ ຢ້ານ. ເພິ່ນຢ້ານ. ຢູ່ບ້ານນ້ອງມິມິມີບໍ່ແບບແລ່ນກາງຄືນຈັ່ງຊີ້? ບໍ່ມີແລ້ວ. ນອກຈາກວ່າເປັນສະເພາະ ເລີ່ມເຂົ້າບ້ານກັນເບິດແລ້ວ ກິນເຂົ້າກິນນ້ຳ ນອນກັນແລ້ວ. ແມ່ນ. ບໍ່ມີດອກ. ນອກຈາກວ່າໂດຍສະເພາະທີ່ແບບວ່າເຮົາອັນ ມີງານ ມີງານບຸນເນາະ ມີງານບຸນງານຫຍັງແລ້ວເພິ່ນກໍຊິມາ ຍ່າງມານີ້ ມາທ່ຽວ ມາທ່ຽວຫຼິ້ນ. ເອົ້າ ແລ້ວທາງອອກທາງໃດລະບັດ? ຫຶ? ເອົ້າ ເຂົາເຈົ້າປິດທາງອອກໝົດແລ້ວຕອນນີ້. ເອົ້າ ເຂົາເຈົ້າເຮັດໃໝ່ບໍ່ແມ່ນ? ເອົ້າ ເຂົາເຈົ້າເຮັດໃໝ່ຕອນນີ້. ເຮັດໃໝ່ເດ້ນີ້. ແມ່ນ. ເອົ້າ ເຮົາຊິເຂົ້າໄປທາງໃດລະບັດນີ້? ເຂົ້ານີ້ໄດ້ບໍ່? ເອົາອັນນີ້ໄປກ່ອນ ເປັນຫຍັງ? ໃຫ້ສຸດກ່ອນ ເປັນຫຍັງ? ມາຊະ. ເອົ້າ ນ້ຳບໍ່ເຖິງ. ແມ່ນໆ ໜ້າຈະຫ້ອງນ້ຳ. ໄປກ່ອນ. ເຂົ້າຟຣີນະ. ແມ່ນບໍ່? ເຂົ້າຟຣີ. ເຂົ້າຟຣີແລ້ວເນາະ. ຟຣີ ຟຣີອີ່ຫຼີເນາະ. ຟຣີທຸກຢ່າງ. ແມ່ນ. ມີນ້ຳໃຫ້ກິນນຳນະ. ນ້ຳກະຟຣີ ແຕ່ວ່າມີແຖວນີ້ຫັ້ນແຫຼະ ແຕ່ວ່ານ້ອງຂວັນຍັງບໍ່ເຫັນຕອນນີ້. ວ້າວ ແຕ່ເຮົາຕ້ອງຂ້າມຕົງນີ້ກ່ອນ. ແມ່ນ ເຮົາຕ້ອງຂ້າມຕົງນີ້ໄປກ່ອນ. ໄປບໍ່? ໄປທາງໃດ? ໄປຕົງນີ້. ໄມ່ ມານີ້ກ່ອນ ນູ້ນທາງອອກກໍໄດ້ ທາງນັ້ນກໍມີ. ອໍ ເປັນສະພານ. ເຂົ້າມາແຕ່ເທື່ອບໍ່ທັນຮອດນີ້ບໍ? ອ້າວ ເຈົ້າບໍ່ຮອດ ແຕ່ຂ້ອຍຮອດເດ້ ຂ້ອຍມາຕອນນັ້ນຂ້ອຍຮອດ. ຂ້ອຍບໍ່ເຄີຍຮອດເທື່ອໃດ. ໂອ້ ໄປພຸ້ນເປັນຫຍັງເທີ? ສະຫຼຸບເຈົ້າຊິໄປທາງສະຫວັນ ຫຼືເຈົ້າຊິໄປທາງບໍ່ສະຫວັນດຽວນີ້? ໂຢ້ ຜິດກັນແລ້ວເດີ ລ່າສຸດ ລ່າສຸດຜິດກັນແລ້ວເດີ. ຫ້ວຍ ຫຼາຍໃຈແທ້. ເອົາ ທຸກຄົນ ນ້ອງມີຜູ້ບໍ່ທັນໄດ້ເຄີຍມາຮອດພີ້ຈັກເທື່ອ. ອໍ ເຮົາມາແຕ່ຄົນພຸ້ນ ນ້ອງມີມາແຕ່ແຖວພຸ້ນທຸກຄົນ. ແລ້ວກໍມີຄົນມາໄລຟ໌ເຍອະດ້ວຍ. ສະຫວັດດີຄັບ ສະຫວັດດີຄ່ະ. ຊ່ອງຕິກຕັອກຄັບນ້ອງສາວ. ຕິກຕັອກອະໄລຄະ? ທ່ຽວເທົ່າກັບສຸກຄັບ. ທ່ຽວ ທ່ຽວເທົ່າກັບສຸກ. ທ່ຽວເທົ່າກັບສຸກ. ອໍ ໂອເຄ ດ້ວຍນະຄະ ຝາກຊ່ອງດ້ວຍຄ່ະ. ສາວລາວນະຄະ ຂວັນສາວລາວນະຄະພີ່. ອໍ ທຸກຄົນ ອຸ້ຍ ໄດ້ມາເຈີອັນຄົນດັງໃນຕິກຕັອກ ທ່ຽວເທົ່າກັບສຸກ ຄົນ ທ່ຽວເທົ່າກັບສຸກ. ແມ່ນ. ປາດໂທ້ ເພິ່ງເຄີຍມາຮອດນີ້ເດ້ນີ້. ເວົ້ານີ້. ປ ເວົ້າຄວາມຈິງ. ແມ່ນ ເຮົາມານີ້ ມັນຄືສັນຍະລັກຂອງສວນນີ້ເລີຍ ນ້ອງມີມີ້. ແມ່ນ ແມ່ນ ງາມ ແມ່ນ ງາມ. ເວົ້າອີ່ຫຼີ ຂ້ອຍບໍ່ເຄີຍມາຮອດຈັກເທື່ອ. ບໍ່ເຄີຍມາຮອດບໍ? ອ້າວ ໄປທາງໃດ? ທາງໃດ? ມາແລກໆ ມັນຊິເຂົ້າທາງພຸ້ນເນາະ. ແມ່ນ ເພາະວ່າສວນນີ້ມັນກວ້າງ. ແມ່ນ ກວ້າງ ມັນກວ້າງແຮງ. ວ້າ ທຸກຄົນ ເຮົາມີ ເຮົາເຄີຍມາຮອດຈຸດນີ້. ຕື່ນເຕັ້ນບໍ່? ເປັນຈັ່ງໃດມາຮອບນີ້? ຕື່ນເຕັ້ນບໍ່ເນາະ? ຕື່ນເຕັ້ນ ແລ້ວກໍປ່ຽນແປງໄປຫຼາຍ. ແມ່ນ ເພາະວ່າຮອບທີ່ແລ້ວເພິ່ນບໍ່ໄດ້ເຮັດຮົ້ວກັ້ນແນວນີ້. ເພາະວ່າຂ້ອຍມາບໍ່ຮອດພີ້. ແມ່ນ ເພາະວ່າຕອນນັ້ນນ້ອງຂວັນມາ ມັນກໍບໍ່ໄດ້ມີລາວຈັ່ງຊີ້ທຸກຄົນ. ນີ້ ວ່າ ໂອເຄເນາະທຸກຄົນ ດຽວນ້ອງຂວັນຊິໄດ້ຈົບຄລິບໄວ້ພຽງສ່ຳນີ້ກ່ອນເນາະ. ລໍຕິດຕາມເນາະວ່ານ້ອງຂວັນຊິອັບເດດຄລິບອີ່ຫຍັງລົງອີກເນາະ ວ່າຊິເປັນແນວໃດ ຫຼືວ່າຊິອັບເດດອີ່ຫຍັງລົງອີກເນາະ. ກະຂໍໃຫ້ພີ່ໆ FC ເຂົ້າໄປກົດໄລ ກົດ Subscribe ໃຫ້ນ້ອງຂວັນແດ່ເດີຈ້າ. ກົດໄລ Subscribe ກົດຕິດຕາມໃຫ້ນ້ອງຂວັນແດ່ເດີ ຂວັນສາວສະຫວັນນະເຂດ. ແລ້ວກະນ້ອງຂວັນກະຂໍຝາກຊ່ອງເຟສເນາະ ເຟສຂວັນສາວລາວເດີຈ້າເດີ ຝາກເຂົ້າໄປກົດຕິດຕາມໃຫ້ແດ່ເດີຈ້າ. ໃນຄລິບນີ້ນ້ອງຂວັນກະຂໍກ່າວຄຳວ່າ ສະບາຍດີ ສະຫວັດດີຄ່ະ.